ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ، ܡܛܐ ܗܘܐ ܠܢܝ ܠموضوع ܕ6/4، ܙܘܝܬ̈ܐ ܟܪܝܟ̈ܐ، ܫܩܠ ܗܘܐ ܠܢܝ ܙܘܝܬܐ ܟܪܝܟܬܐ، ܐܡܪܢ ܡܫܘܚܬܐ ܕܙܘܝܬܐ ܟܪܝܟܬܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܕܝܗ ܡܨܘܒܬܐ ܐܠܗ، ܘܡܫܘܚܬܐ ܕܩܫܬܐ ܕܙܘܝܬܐ ܟܪܝܟܬܐ ܝܠܗ ܥܦܝܦܐ ܕܡܫܘܚܬܐ ܕܙܘܝܬܐ ܟܪܝܟܬܐ. ܗܪ ܗܕܟ ܐܝܬܠܢܝ ܦܪܥܐ 238، ܐܝܬܠܢ ܡܚܘܝܢܝܬܐ ܕܙܘܝܬ̈ܐ ܡܨܘܒܐ ܠܩܫܬܐ ܒܝܬܐ. مثلا ܐܢ ܐܝܬܠܢܝ، ܗܘܝ ܠܘܟܘܢ ܐܘܐ ܪܘܫܡܐ ܓܘ ܕܐܝܐ ܡܚܘܝܢܝܬܐ، ܐܢ ܐܝܬܠܢ ܬܠܬܐ ܙܘܝܬ̈ܐ، مثلا ܒܝܬ ܠܡܕ ܓܡܠ، ܒܝܬ ܠܡܕ ܓܡܠ، ܐܝܐ ܙܘܝܬܐ ܟܪܝܟܬܐ ܝܠܗ. ܗܪ ܗܕܟ ܐܝܬܠܝ ܙܘܝܬܐ ܐܚܪܬܐ ܒܝܬ ܗܐ ܘ ܓܡܠ، ܒܝܬ ܗܐ ܘ ܓܡܠ، ܐܦ ܐܝܐ ܙܘܝܬܐ ܒܝܬ ܗܐ ܘ ܓܡܠ ܙܘܝܬܐ ܟܪܝܟܬܐ ܝܠܗ. ܗܪ ܗܕܟ ܐܝܬܠܝ ܡܫܘܚܬܐ ܕܚܕ ܙܘܝܬܐ ܐܚܪܬܐ ܒܝܬ ܕܠܬ ܓܡܠ، ܒܝܬ ܕܠܬ ܓܡܠ. ܐܢ ܚܙܚ ܒܐܢܐ ܙܘܝܬ̈ܐ ܬܠܬܢܝ، ܐܢܐ ܙܘܝܬ̈ܐ ܟܪܝܟ̈ܐ، ܐܝܢܝ ܝܠܗ ܩܫܬܐ ܕܝܗܝ ܡܨܘܒܬܐ ܐܠܝܗܝ ܬܠܬܢܝ؟ ܝܠܗ ܐܝܐ ܩܫܬܐ، ܒܝܬ ܓܡܠ. إذن ܐܢ ܗܘܝ ܙܘܝܬ̈ܐ ܟܪܝܟ̈ܐ ܒܘܫ ܙܘܕܐ ܡܢ ܬܪܝ ܙܘܝܬ̈ܐ ܐܘ ܬܠܬܐ ܐܪܒܥܐ، ܟܠܝܗܝ ܡܫܘܬܦ̈ܐ ܒܚܕ ܩܫܬܐ، ܡܘ ܒܗܘܝ ܐܢܐ ܙܘܝܬ̈ܐ ܬܠܬܢܝ؟ ܥܡܝܨ̈ܐ. ܝܥܢܝ ܐܢ ܡܫܘܚܬܐ ܕܙܘܝܬܐ ܠܡܕ 30 ܝܠܗ، ܐܦ ܕܗܐ ܘ 30 ܝܠܗ، ܐܦ ܕܕܠܬ 30 ܝܠܗ، ܣܒܒ ܬܠܬܢܝ ܙܘܝܬ̈ܐ ܟܪܝܟ̈ܐ ܐܝܬܠܗܝ ܩܫܬܐ ܡܫܘܬܦܬܐ، ܐܝܬܠܗܝ ܩܫܬܝܗܝ ܡܨܘܒܬܐ ܐܠܝܗܝ ܡܫܘܬܦܬܐ ܝܠܗ. إذن ܒܗܘܝܐ ܙܘܝܬܐ ܕܠܡܕ ܘܗܐ ܘܕܠܬ ܟܠܗ ܡܘܕܝ؟ ܫܘܝܐ ܥܡܝܨ̈ܐ. ܗܪ ܗܕܟ ܐܝܬܠܢܝ ܪܒܝܥܐ ܚܘܕܪܢܝܐ. ܪܒܝܥܐ ܚܘܕܪܢܝܐ ܡܘܕܝ ܝܠܗ؟ ܐܢ ܗܘܐ ܠܢܝ ܚܕ ܪܒܝܥܐ، ܡܐܟ ܕܝܠܗ ܪܣܝܡܐ ܠܘܟܘܢ ܓܘ ܟܬܒܐ، ܚܕ ܪܒܝܥܐ، ܡܨܬ ܡܥܒܪܬ ܐܒܗ ܕܝܗ ܚܕ ܚܘܕܪܐ، ܐܘܐ ܪܒܝܥܐ ܒܝܬ ܓܡܠ ܕܠܬ ܗܐ ܘ، ܡܨܚ ܡܥܒܪܚ ܐܒܗ ܕܝܗ ܚܕ ܚܘܕܪܐ ܡܢ ܪܫܘܬܐ ܕܝܗ. إذن ܐܘܐ ܩܪܝ ܠܗ، ܡܘ ܒܩܪܝ ܠܗ؟ ܪܒܝܥܝܐ ܚܘܕܪܢܝܐ. ܡܘ ܩܪܝ ܠܗ؟ ܗܘ ܪܒܝܥܝܐ ܝܠܗ ܘܡܨܐ ܠܢ ܡܘܥܒܪܢܝ ܓܘ ܪܫܘܬܐ ܕܝܗ ܚܘܕܪܐ، ܦܡܨܚ ܩܪܚ ܠܗ ܪܒܝܥܝܐ ܚܘܕܪܢܝܐ. زين، ܐܝܬܠܢܝ ܡܚܘܝܢܝܬܐ ܕܪܒܝܥܝܐ ܚܘܕܪܢܝܐ، ܡܘ ܐܡܪܐ؟ ܐܡܪܐ ܓܘ ܟܠ ܪܒܝܥܝܐ ܚܘܕܪܢܝܐ، ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܟܘܢܫܝܗܝ ܟܡܐ ܒܗܘܐ؟ 180. ܝܥܢܝ ܡܫܘܚܬܐ ܕܙܘܝܬܐ ܒܝܬ ܝܬܝܪ ܡܫܘܚܬܐ ܕܙܘܝܬܐ ܕܠܬ ܫܘܐ ܝܠܗ 180 ܕܪܓܐ. ܗܪ ܗܕܟ ܡܫܘܚܬܐ ܕܙܘܝܬܐ ܓܡܠ ܝܬܝܪ ܡܫܘܚܬܐ ܕܙܘܝܬܐ ܒܪܩܘܒܠܝܬܐ ܠܓܡܠ، ܐܝܢܝ ܝܠܗ؟ ܗܐ ܘ، ܫܘܐ ܝܠܗ 180 ܕܪܓܐ. ܐܝܬ ܓܘ ܟܬܒܐ ܕܣܘܪܬ ܓܠܛܐ، ܗܘ ܟܬܝܒܐ ܠܘܟܘܢ ܡܫܘܚܬܐ ܕܙܘܝܬܐ، ܦܚܠܬܐ، ܒܝܬ ܝܬܝܪ ܗܐ ܘ. ܐܚܢܝ ܡܢ ܕܐܝܢܝ ܝܘܚ ܡܓܘܡܠܐ ܗܐ ܘ؟ ܡܢ ܓܡܠ. ܓܡܠ ܗܐ ܘ، ܗܐ ܘ ܒܪܩܘܒܠ ܕܐܝܢܝ ܝܠܗ؟ ܓܡܠ. إذن ܐܝ ܩܕܡܝܬܐ ܒܝܬ ܝܬܝܪ ܗܐ ܘ. ܗܘ ܠܐ ܝܠܗ ܒܝܬ ܝܬܝܪ ܗܐ ܘ، ܝܠܗ ܓܡܠ ܝܬܝܪ ܗܐ ܘ ܫܘܐ 180. ܦܐ ܐܝܬ ܓܠܛܐ ܓܘ ܡܚܘܝܢܝܬܐ. ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܟܘܢܫܝܗܝ ܟܡܐ ܝܗܘܐ؟ 180. ܓܡܠ ܐܝܢܝ ܝܠܗ ܒܪܩܘܒܠ ܕܝܗ؟ ܗܐ ܘ، ܦܐ ܟܘܢܫܝܗܝ 180. ܒܝܬ ܐܝܢܝ ܝܠܗ ܒܪܩܘܒܠ ܕܝܗ؟ ܕܠܬ، ܟܘܢܫܝܗܝ ܟܡܐ ܒܗܘܐ؟ 180. ܒܐܬܚ ܠܛܘܦܣܐ ܕܝܢܝ، ܗܘܠܗ ܒܐܡܪܐ ܐܫܟܚ ܡܫܘܚܬܐ ܕܐܪܒܥܐ ܙܘܝܬ̈ܐ ܓܘ ܪܒܝܥܝܐ، ܡܝܡ ܕܠܬ ܪܝܫ ܓܡܠ. ܗܘܝܐ ܠܗ ܡܫܘܚܬܐ ܕܡܝܡ ܬܚܘܝܬܐ ܕܨܕܐ، ܗܪ ܗܕܟ ܓܡܠ ܬܚܘܝܬܐ ܕܨܕܐ، ܘܪܝܫ ܒܬܚܘܝܬܐ ܕܨܕܐ. ܕܠܬ ܠܐ ܝܗܒܠܗ ܟܡܐ ܝܠܗ، ܒܣ ܡܨܚ ܡܦܠܛܚ ܠܗ. ܩܕܡ ܟܠ ܡܢܕܝ ܣܢܝܩܬܐ ܝܘܢ ܬܠܬ ܝܕܥܢ ܡܫܘܚܬܐ ܕܡܝܡ ܘܓܡܠ ܘܪܝܫ، ܒܥܝܐ ܠܝ ܡܫܟܚܚ ܫܘܝܘܬܐ ܕܨܕܐ. إذن ܡܫܟܚ ܫܘܝܘܬܐ ܕܨܕܐ. ܩܕ ܡܦܠܛܢ ܫܘܝܘܬܐ ܕܨܕܐ، ܐܚܢܝ ܐܡܝܪܢ ܓܘ ܪܒܝܥܝܐ ܚܘܕܪܢܝܐ ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܟܘܢܫܝܗܝ ܟܡܐ ܝܗܘܐ؟ 180. زين، ܐܢ ܫܩܠ ܠܝ ܕܠܬ ܡܢ ܓܡܠ، ܐܝܬܠܝ ܡܫܘܚܬܐ ܕܕܠܬ ܬܚܘܝܬܐ ܕܨܕܐ؟ ܠܐ. ܦܠܐ ܡܨܚ ܡܫܩܠܚ ܐܢܐ ܬܪܝ ܙܘܝܬ̈ܐ. ܐܝܢܝ ܬܪܝ ܙܘܝܬ̈ܐ ܒܫܩܠܚ ܕܝܠܗ ܒܬܚܘܝܬܐ ܕܨܕܐ؟ ܡܝܡ ܘܪܝܫ. ܬܪܬܢܝ ܒܬܚܘܝܬܐ ܕܨܕܐ ܝܠܗ، ܕܥܒܕܚ ܠܗ ܬܘܩܠܬܐ ܫܪܚ ܠܗ، ܦܠܛܢ ܫܘܝܘܬܐ ܕܨܕܐ ܡܢ ܕܝܗ. ܐܢ ܝܕܥ ܠܝ ܟܡܐ ܝܠܗ ܨܕܐ، ܡܨܝܢ ܦܠܛܢ ܡܝܡ ܘܓܡܠ ܘܪܝܫ ܘܕܠܬ ܟܠܝܗܝ ܟܡܐ ܝܠܗ. إذن ܬܐܬܚ ܕܐܡܪܚ ܡܫܘܚܬܐ ܕܙܘܝܬܐ، ܐܝܐ ܙܘܝܬܐ ܒܫܩܠܚ، ܒܪܩܘܒܠܝܬܐ ܕܝܗ ܝܠܗ ܪܝܫ. ܡܫܘܚܬܐ ܕܙܘܝܬܐ ܡܝܡ ܝܬܝܪ ܡܫܘܚܬܐ ܕܙܘܝܬܐ ܪܝܫ ܫܘܐ 180 ܕܪܓܐ، ܣܒܒ ܡܚܘܝܢܝܬܐ ܕܪܒܝܥܝܐ ܚܘܕܪܢܝܐ، ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܓܘ ܪܒܝܥܝܐ ܚܘܕܪܢܝܐ ܫܘܐ ܝܠܗ ܟܘܢܫܝܗܝ 180. ܦܐ ܒܐܬܚ ܙܘܝܬܐ ܕܡܝܡ ܝܠܗ 10 ܨܕܐ ܝܬܝܪ 19 ܝܬܝܪ. ܙܘܝܬܐ ܕܪܝܫ ܟܡܐ ܝܠܗ؟ ܐܫܬܐ ܨܕܐ ܝܬܝܪ 1 ܫܘܐ 180. ܐܪܒܥܐ ܣܟ̈ܐ ܐܝܬܠܢ ܓܘ ܝܡܝܢܐ. ܨܕܐ ܡܢ ܨܕܐ ܕܡܝܐ ܝܠܗ ܡܓܡܥܚ ܠܗ 26، ܦܝܫܐ 16 ܨܕܐ، ܕܐܬܚ 19 ܡܢ ܚܕ ܡܢܝܢܐ ܝܠܗ، ܐܦ ܐܢܝ ܬܪܘܝ ܣܝܘܡܐ ܝܠܗ، ܫܩܠܚ ܣܝܘܡܐ ܟܢܫ ܠܡܢܝܢܐ، ܫܘܐ 180. ܐܟܐ ܐܝܬܠܢܝ ܬܪܝ ܣܟ̈ܐ، ܚܕ ܐܝܬ ܒܗ ܨܕܐ، ܚܕ ܠܝܬ ܒܗ ܨܕܐ، ܦܪܩܚ ܡܘ ܕܠܝܬ ܒܗ ܨܕܐ. ܐܝܕܢ ܦܪܩܚ ܡܢ 20، ܕܐܟܝ ܦܪܩܬ ܡܢܗ؟ ܒܨܪ 20 ܡܢ ܬܪܘܝ ܨܘܒ̈ܐ. ܦܦܝܫܐ 16 ܨܕܐ ܫܘܐ 180 ܒܨܪ 20، ܦܝܫܐ ܠܘܟ 160 ܬܡܐ. ܩܕ ܨܕܐ ܦܝܫܐ ܒܚܘܕܐ ܕܝܗ ܦܪܩܢ ܡܢ 16. ܡܘ ܐܝܬ ܒܝܢ 16 ܘܨܕܐ؟ ܒܝܬ. ܦܦܠܓܚ ܥܠ 16 ܬܪܘܝ ܨܘܒ̈ܐ. 16 ܦܠܝܚ 16 ܚܕ، ܨܕܐ ܫܘܐ، ܥܠ 16 ܚܕ، ܥܠ 16 ܚܕ، ܣܝܦܪ ܦܠܚ 16 ܣܝܦܪ. ܐܝܕܢ ܨܕܐ ܟܡܐ ܦܠܛ ܠܗ ܫܘܝܘܬܐ ܕܝܗ؟ 10. ܕܐܬܚ ܗܕܝܐ ܡܦܠܛܚ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܐܘܐ ܪܒܝܥܝܐ ܚܘܕܪܢܝܐ، لأن ܝܕܥ ܠܢ ܨܕܐ ܟܡܐ ܝܠܗ ܡܫܘܚܬܐ ܕܝܗ. ܡܫܘܚܬܐ ܕܙܘܝܬܐ، ܫܩܠܚ ܐܬ ܡܝܡ، ܡܝܡ ܫܘܐ 10 ܨܕܐ ܝܬܝܪ 19. ܝܥܢܝ 10 ܒܝܬ ܨܕܐ ܟܡܐ ܡܦܘܠܛܐ ܠܢ؟ ܒܝܬ 10 ܝܬܝܪ 19، ܫܘܐ 10 ܒܝܬ 10، 100 ܝܬܝܪ 19، 119 ܕܪܓܐ ܝܠܗ ܡܫܘܚܬܐ ܕܙܘܝܬܐ. 119 ܝܠܗ ܡܫܘܚܬܐ ܕܙܘܝܬܐ، ܦܚܠܬܐ، ܡܝܡ. ܕܐܬܚ ܡܫܘܚܬܐ ܕܙܘܝܬܐ ܪܝܫ، ܒܪܩܘܒܠ ܕܝܗ. ܡܫܘܚܬܐ ܕܙܘܝܬܐ ܪܝܫ ܫܘܐ ܟܡܐ ܝܠܗ ܒܬܚܘܝܬܐ ܕܨܕܐ؟ ܐܫܬܐ ܨܕܐ ܝܬܝܪ ܚܕ. ܦܦܝܫܐ ܐܫܬܐ ܒܝܬ ܨܕܐ ܟܡܐ ܝܠܗ ܡܦܘܠܛܐ ܠܢ؟ 10 ܝܬܝܪ ܚܕ. ܐܫܬܐ ܒܝܬ 10، 60 ܝܬܝܪ ܚܕ، ܦܝܫܐ 61 ܕܪܓܐ ܝܠܗ ܡܫܘܚܬܐ ܕܙܘܝܬܐ ܪܝܫ. ܘܕܘܙ ܐܢ ܐܬܝܬܘܢ ܓܡܥܝܬܘܢ ܪܝܫ ܡܢ ܡܝܡ، ܬܪܬܝܢ ܙܘܝܬ̈ܐ ܡܬܩܒܠܢ̈ܐ ܝܠܗ ܓܘ ܪܒܝܥܝܐ ܚܘܕܪܢܝܐ، ܟܠ ܐܢܫܐ ܬܫܥܐ ܘܚܕ 10، ܣܝܦܪ ܚܕ ܓܘ ܐܝܕܐ، ܚܕ ܘܚܕ ܬܪܝ ܘܐܫܬܐ ܬܡܢܝܐ ܘܚܕ ܨܠܝܐ، ܦܦܝܫܐ ܕܘܙ ܟܠ ܐܢܫܐ 180. ܕܐܬܚ ܡܫܘܚܬܐ ܕܙܘܝܬܐ ܓܡܠ، ܝܠܗ ܒܬܚܘܝܬܐ ܕܨܕܐ، ܝܠܗ ܬܠܬܐ ܨܕܐ ܝܬܝܪ 12، ܡܚܚ ܬܠܬܐ ܒܝܬ ܨܕܐ 10 ܝܠܗ ܚܘܡ ܦܘܠܛܠܗ، ܝܬܝܪ 12، ܬܠܬܐ ܒܝܬ 10 30 ܝܬܝܪ 12، ܦܠܛܐ 42 ܕܪܓܐ. زين، ܐܢܐ ܕܠܬ ܠܐ ܝܗܒܠܗ ܒܬܚܘܝܬܐ ܕܨܕܐ. ܡܨܝܢ ܡܦܠܛܢ ܗܐ، ܡܘ ܕܐܟܝ ܡܦܠܛܬ ܠܗ؟ ܐܚܢܝ ܝܕܥܚ ܕܠܬ ܝܬܝܪ ܓܡܠ ܫܘܐ ܝܠܗ ܟܡܐ؟ 180. ܓܡܠ ܩܡ ܦܠܛܚ ܠܗ ܟܡܐ ܝܠܗ؟ 42. ܦܐ 180 ܒܨܪ 42، ܦܠܛܐ ܠܗ ܡܫܘܚܬܐ ܕܙܘܝܬܐ ܕܠܬ. ܐܝܕܢ ܡܫܘܚܬܐ ܕܙܘܝܬܐ ܕܠܬ ܝܬܝܪ ܡܫܘܚܬܐ ܕܙܘܝܬܐ ܓܡܠ ܫܘܐ 180 ܕܪܓܐ، ܣܒܒ ܬܪܝ ܙܘܝܬ̈ܐ ܓܘ ܪܒܝܥܝܐ ܚܘܕܪܢܝܐ ܡܬܩܒܠܢ̈ܐ ܟܠ ܐܢܫܐ ܟܡܐ ܝܗܒܐ؟ 180. ܕܠܬ ܐܚܢܝ ܒܥܝܚ ܡܦܠܛܚ ܠܗ، ܓܡܠ ܟܡܐ ܦܘܠܛܐ ܠܢ؟ 42، ܫܘܐ 180، ܡܒܨܪܢ 42 ܡܢ ܬܪܘܝ ܨܘܒ̈ܐ. ܦܐ ܦܝܫܐ ܡܫܘܚܬܐ ܕܙܘܝܬܐ ܕܠܬ ܫܘܐ 10 ܒܨܪ ܬܪܝ ܬܡܢܝܐ، ܫܒܥܐ ܒܨܪ ܐܪܒܥܐ ܬܠܬܐ ܚܕ ܕܪܓܐ. ܐܝܕܢ ܡܫܘܚܬܐ ܕܙܘܝܬܐ ܕܠܬ ܝܠܗ 138 ܕܪܓܐ. ܫܩܠܚ ܕܘܪܫܐ ܐܠܗ. ܕܘܪܫܐ ܕ6/4. ܦܪܥ 239. ܫܩܠܚ ܫܘܐܠܐ ܕ14. ܐܝܬܠܢ ܐܫܟܚ ܡܫܘܚܬܐ ܕܙܘܝܬ̈ܐ ܓܘ ܟܠ ܪܒܝܥܝܐ. ܐܝܬܠܢ ܒܥܐ ܪܒܝܥܝܐ ܝܠܗ ܛܝܬ ܦܐ ܠܡܕ ܗܘ. ܪܫܡܚ ܠܗ ܐܘܐ ܪܒܝܥܝܐ ܚܘܕܪܢܝܐ. ܐܝܐ ܙܘܝܬܐ ܝܠܗ 15 ܨܕܐ ܒܨܪ 4 ܕܪܓܐ. ܐܝܐ ܙܘܝܬܐ ܝܠܗ ܐܫܬܐ ܣܡܟܬ ܒܨܪ 14 ܕܪܓܐ. ܐܝܐ ܗܘ ܝܠܗ 14 ܝܬܝܪ 4 ܣܡܟܬ. ܐܝܐ ܛܝܬ ܝܠܗ 12 ܨܕܐ ܒܨܪ 5 ܕܪܓܐ. ܒܥܝܢ ܡܦܠܛܢ ܗܕܝܐ ܢܚܪܚ ܓܘ ܕܐܘܐ ܪܒܝܥܝܐ ܚܘܕܪܢܝܐ، ܐܡܝܪܢ ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܟܘܢܫܝܗܝ ܟܡܐ ܗܘܐ؟ 180. ܐܝܕܢ ܠܡܕ ܝܬܝܪ ܛܝܬ ܦܠܛܐ 180، ܦܐ ܝܬܝܪ ܗܐ ܦܠܛܐ 180. ܒܣ ܢܚܪܚ ܐܟܐ، ܙܘܝܬܐ ܠܡܕ ܘܛܝܬ ܝܠܗ ܒܬܚܘܝܬܐ ܕܨܕܐ. ܙܘܝܬܐ ܕܦܐ ܘܗܐ ܝܠܗ ܬܚܘܝܬܐ ܕܣܡܟܬ. ܐܝܕܢ ܐܟܐ لازم ܬܪܝ ܫܒܒܝܬ̈ܐ ܡܦܠܛܝܬܘܢ ܠܗ. ܣܡܟܬ، ܡܦܠܛܚ ܠܗ ܕܠܗ ܙܘܝܬܐ ܗܐ ܘܒܥܝܚ ܠܗ ܘܦܐ، ܘܡܦܠܛܚ ܫܒܒܝܬܐ ܕܨܕܐ ܕܛܡܝ ܝܕܥܚ ܠܡܕ ܘܛܝܬ ܟܡܐ ܝܠܗ ܡܫܘܚܬܐ. ܕܐܬܚ ܩܕܡܝܐ ܫܩܠܚ ܦܐ ܘܗܐ. ܕܐܡܪܚ ܡܫܘܚܬܐ ܕܙܘܝܬܐ ܦܐ ܝܬܝܪ ܡܫܘܚܬܐ ܕܙܘܝܬܐ ܗܐ ܫܘܐ ܝܠܗ 180 ܕܪܓܐ. ܦܐ ܝܠܗ 6 ܣܡܟܬ، ܒܨܪ 14، ܫܘܐ 14 ܝܬܝܪ 4 ܣܡܟܬ، ܝܥܢܝ ܦܚܠܬܐ ܝܬܝܪ، ܫܘܐ 180. 6 ܣܡܟܬ ܝܬܝܪ 4 ܣܡܟܬ، 10 ܣܡܟܬ، ܓܠܘܙܐ 14 ܣܝܘܡܐ 14 ܣܝܦܪ، ܫܘܐ 180. ܩܕ ܦܪܩܚ ܡܢ 10، ܦܠܚ ܥܠ 10 ܬܪܘܝ ܨܘܦ̈ܐ، 10 ܦܠܚ 10 1، ܣܡܟܬ ܫܘܐ، ܣܝܦܪ ܓܕܡ ܡܢ ܣܝܦܪ 18 ܦܠܚ 1 18. ܦܘܠܛ ܠܝ ܫܒܝܘܬܐ ܕܣܡܟܬ، ܡܨܝܢ ܝܕܥܢ ܫܒܝܘܬܐ ܕܙܘܝܬܐ ܦܐ ܟܡܐ ܝܠܗ ܘܕܗܐ ܟܡܐ ܝܠܗ. ܐܝܕܢ ܒܗܘܝܐ ܙܘܝܬܐ ܦܐ ܫܘܐ 6 ܣܡܟܬ ܒܨܪ 14، ܝܥܢܝ 6 ܒܝܬ، ܡܚܚ ܠܗ ܒ18، ܫܘܦ ܣܡܟܬ ܡܬܚ 18، ܒܨܪ 14. ܐܝܕܢ ܦܐ ܫܘܐ ܝܠܗ 6 ܒܝܬ 8، 48، ܦܚܠܬܐ، 4 ܓܘ ܐܝܕܢ، 6 ܒܝܬ 1 6 ܘ4 10، ܒܨܪ 14. ܒܨܪ 14، ܡܒܨܪܚ ܠܗܢ، ܙܘܝܬܐ ܦܐ ܫܘܐ ܝܠܗ 8 ܒܨܪ 4 4، ܣܝܦܪ ܠܐ ܒܪܝܐ، ܦܦܐܫ 10 ܒܨܪ 1 9، ܦܦܠܛܐ ܙܘܝܬܐ ܕܦܐ 94 ܕܪܓܐ. ܕܝܗ ܗܪ ܗܕܟ ܒܥܝܚ ܙܘܝܬܐ ܗܐ. ܡܫܘܚܬܐ ܕܙܘܝܬܐ ܗܐ ܝܠܗ 14 ܝܬܝܪ 4 ܣܡܟܬ. ܡܫܘܚܬܐ ܕܙܘܝܬܐ ܗܐ ܫܘܐ 14 ܝܬܝܪ 4 ܒܝܬ ܣܡܟܬ ܟܡܐ ܝܠܗ؟ 18. ܐܝܕܢ ܗܐ ܫܘܐ 14 ܝܬܝܪ 4 ܒܝܬ 8 32، 3 ܓܘ ܐܝܕܢ، 4 ܒܝܬ 1 4 ܘ3 7. ܐܝܕܢ ܗܐ ܫܘܐ 4 ܘ2 6، 8 ܕܪܓܐ، 86 ܕܪܓܐ ܝܠܗ ܡܫܘܚܬܐ ܕܙܘܝܬܐ ܗܐ. ܦܪܩ ܠܢ ܡܢ ܡܫܘܚܬܐ ܕܙܘܝܬܐ ܦܐ ܘܗܐ، لأن ܝܗܘܐ ܒܬܚܘܝܬܐ ܕܣܡܟܬ، ܐܢܐ ܐܚܪܢܐ ܠܡܕ ܘܛܝܬ ܠܐ ܝܠܗ ܒܬܚܘܝܬܐ ܕܣܡܟܬ، ܠܐ ܡܨܚ ܡܦܠܛܚ ܠܗ. ܦܕܐܬܚ ܡܦܠܛܚ ܬܚܘܝܬܐ، ܝܥܢܝ ܫܒܝܘܬܐ ܕܨܕܐ، ܩܕ لأن ܐܢܐ ܬܪܝ ܙܘܝܬ̈ܐ ܝܠܗ ܒܬܚܘܝܬܐ ܕܨܕܐ. ܦܡܐ ܒܐܡܪܚ؟ ܒܐܡܪܚ ܡܫܘܚܬܐ ܕܙܘܝܬܐ ܠܡܕ ܝܬܝܪ ܡܫܘܚܬܐ ܕܙܘܝܬܐ ܛܝܬ ܫܘܐ 180، لأن ܓܘ ܪܒܝܥܝܐ ܚܘܕܪܢܝܐ ܟܘܢܫ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܝܠܗ 180. ܠܡܕ ܟܡܐ ܝܠܗ؟ 15 ܨܕܐ ܒܨܪ 4، ܝܬܝܪ ܛܝܬ ܟܡܐ ܝܠܗ؟ 12 ܨܕܐ ܒܨܪ 5، ܫܘܐ 180. 15 ܨܕܐ ܝܬܝܪ 12 ܨܕܐ، 27 ܨܕܐ. ܓܠܘܙܐ 4، ܓܠܘܙܐ 5، ܬܪܘܝ ܓܠܘܙܐ، ܫܩܠܢ ܓܠܘܙܐ ܟܢܫ ܡܢܝܢܐ، 4 ܘ5 9، ܫܘܐ 180. ܦܪܩܢ ܡܢ 9 ܩܕܡܝܐ، ܝܬܝܪ 9 ܬܪܘܝ ܨܘܦ̈ܐ. 27 ܨܕܐ ܫܘܐ، ܟܡܐ ܦܠܛܐ؟ 170، ܦܚܠܬܐ، 189 ܟܘܢܫܐ ܝܠܗ. ܦܪܩܢ ܡܢ 27، ܦܠܚ ܥܠ 27 ܬܪܘܝ ܨܘܦ̈ܐ. ܨܕܐ ܫܘܐ ܥܠ 27 1، ܚܫܒܢ ܐܝܒܗ 9، ܦܚܠܬܐ 7 ܐܝܒܗ، 189 ܟܡܐ 27 ܐܝܒܗ؟ 7. فإذن ܫܒܝܘܬܐ ܕܨܕܐ ܝܠܗ 7. ܐܚܢܢ ܠܐ ܒܥܝܚ ܫܒܝܘܬܐ ܕܨܕܐ، ܒܥܝܚ ܡܫܘܚܬܐ ܕܙܘܝܬܐ ܠܡܕ ܘܛܝܬ. ܐܝܕܢ ܡܫܘܚܬܐ ܕܙܘܝܬܐ ܠܡܕ 15 ܨܕܐ ܒܨܪ 4، ܠܡܕ ܫܘܐ 15 ܒܝܬ ܨܕܐ 7 ܒܨܪ 4. 7 ܒܝܬ 5، 35، 3 ܓܘ ܐܝܕܢ، 7 ܒܝܬ 1، 7 ܘ3، 10، ܒܨܪ 4. ܐܝܕܢ ܠܡܕ ܫܘܐ ܝܠܗ 101. 101 ܕܪܓܐ ܝܠܗ ܡܫܘܚܬܐ ܕܙܘܝܬܐ ܠܡܕ. ܗܪ ܗܕܟ ܡܚܠܦܚ ܠܗ ܫܒܝܘܬܐ ܕܨܕܐ ܓܘ ܛܝܬ. ܛܝܬ ܫܘܐ ܝܠܗ 12 ܨܕܐ ܒܨܪ 5، ܫܘܐ 12 ܒܝܬ ܨܕܐ 7 ܒܨܪ 5. ܐܝܕܢ ܛܝܬ ܫܘܐ، 7 ܒܝܬ 2 14، 7 ܘ1 8، ܒܨܪ 5، ܛܝܬ ܫܘܐ ܝܠܗ ܟܡܐ؟ 79 ܕܪܓܐ. ܦܡܦܘܠܛ ܠܢ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܐܘܐ ܪܒܝܥܝܐ ܚܘܕܪܢܝܐ. ܗܪ ܗܕܟܐ ܐܬܝܚ ܠܚܘܬܡܐ ܕܐܘ ܕܪܣܐ، ܡܫܪܚ موضوع ܐܚܪܢܐ 6.5. ܐܫܬܐ، ܚܡܫܐ، ܐܝܬܠܢ ܙܘܝܬܐ ܘܚܘܕܪܐ. ܐܝܬܠܢ موضوع ܩܕܡܝܐ، ܡܦܠܚܬܐ ܕܡܚܘܝܢܘܬܐ ܕܙܘܝܬܐ ܡܓܝܫܢ̈ܐ ܐܘ ܡܓܝܫܢܬܐ. ܦܪܬ ܗܪ 242. ܐܝܬܠܢ ܟܬܒܚ ܠܗ ܛܘܦܣܐ ܓܘ ܪܘܫܡܐ. ܪܘܫܡܐ ܕܝܢ. ܐܝܬܠܢ ܙܘܝܬܐ ܡܓܝܫܢܬܐ. ܙܘܝܬܐ ܡܓܝܫܢܬܐ، تعريف ܕܝܗ ܘܡܝܕܥܬܐ ܕܝܗ، ܙܘܝܬܐ ܡܬܘܪܨܬܐ ܡܢ ܡܓܝܫܢܐ ܕܚܘܕܪܐ ܥܡ ܬܪܝܨܐ ܐܚܪܢܐ ܥܒܪ ܓܘ ܢܘܩܙܬܐ ܕܓܝܫܬܐ. ܪܣܡܚ ܠܗ ܐܠܘܟܘܢ ܠܚܕ ܓܘܬܐ. ܡܨܚ ܪܣܡܚ ܠܗ. ܐܝܬܠܢ ܚܘܕܪܐ ܘܐܝܬܠܢ ܚܕ ܡܓܝܫܢܐ، مثلا ܩܐ ܚܘܕܪܐ، ܐܘܐ ܡܓܝܫܢܐ ܝܠܗ ܩܐ ܚܘܕܪܐ. ܐܝܬܠܢ ܬܪܝܨܐ ܓܘ ܕܐܝܐ ܚܘܕܪܐ، مثلا ܐܘܐ ܬܪܝܨܐ ܝܠܗ، ܐܘܐ ܬܪܝܨܐ، ܘܐܘܐ ܡܘܕܝ ܝܠܗ؟ ܡܓܝܫܢܐ. ܐܟܐ ܒܝܢ ܡܓܝܫܢܐ ܘܬܪܝܨܐ، ܐܘܐ ܬܪܝܨܐ طبعا ܟܐ ܬܦܩ ܓܘ ܡܓܝܫܢܐ ܒܢܘܩܙܬܐ ܕܓܝܫܬܐ، ܐܡܝܪܚ ܟܠ ܡܓܝܫܢܐ ܟܐ ܬܦܩ ܒܚܘܕܪܐ ܓܘ ܢܘܩܙܬܐ ܕܓܝܫܬܐ. ܐܝܐ ܢܘܩܙܬܐ ܕܓܝܫܬܐ ܡܫܘܪܝܐ ܝܠܗ ܬܪܝܨܐ ܐܚܪܢܐ ܡܢܗ ܕܝܗ. إذن ܒܝܢ ܡܓܝܫܢܐ ܘܬܪܝܨܐ ܕܟܐ ܡܫܘܬܦ ܥܡ ܡܓܝܫܢܐ ܒܢܘܩܙܬܐ ܕܓܝܫܬܐ، ܡܬܪܨܝ ܠܝ ܙܘܝܬܐ. ܐܝܐ ܙܘܝܬܐ، ܡܫܘܚܬܐ ܕܐܝܐ ܙܘܝܬܐ ܡܓܝܫܢܬܐ ܩܪܝ ܠܗ ܙܘܝܬܐ ܡܓܝܫܢܬܐ، ܝܠܗ ܦܠܓܐ ܕܩܫܬܐ ܕܝܗ ܕܩܡ ܩܛܥܝ ܠܗ ܡܓܝܫܢܐ ܘܬܪܝܨܐ. ܗܐ، ܐܗܐ، ܐܝܢܝ ܝܠܗ ܡܓܝܫܢܐ؟ ܗܘܠܗ ܡܢ ܕܐܟܐ. ܝܥܢܝ ܡܢ ܕܐܟܐ ܗܠ ܐܝܟܐ؟ ܦܐ ܐܝܬܠܝ ܐܝܐ ܙܘܝܬܐ ܐܠܦ ܒܝܬ ܓܡܠ. ܗܐ، ܐܗܐ، ܩܫܬܐ ܕܩܡ ܩܛܥܝ ܠܗ ܡܢ ܒܝܬ ܗܠ ܓܡܠ، ܡܢ ܒܝܬ ܗܠ ܓܡܠ. إذن ܡܫܘܚܬܐ ܕܙܘܝܬܐ ܡܓܝܫܢܬܐ ܐܠܦ ܒܝܬ ܓܡܠ ܝܠܗ ܦܠܓܐ ܕܩܫܬܐ ܕܝܗ، ܦܠܓܐ ܕܩܫܬܐ ܕܝܗ، ܩܫܬܐ ܕܝܠܗ ܒܝܢ ܡܓܝܫܢܐ ܘܒܝܢ ܬܪܝܨܐ. إذن ܡܚܕܝܢܝ ܝܠܗ ܐܝܐ ܡܐܟ ܙܘܝܬܐ ܟܪܝܟܬܐ. ܐܡܪܢ ܙܘܝܬܐ ܟܪܝܟܬܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܕܝܗ. ܐܦ ܐܟܐ ܙܘܝܬܐ ܡܓܝܫܢܬܐ ܒܝܢ ܡܓܝܫܢܐ ܘܬܪܝܨܐ ܬܪܨܐ ܠܝ ܙܘܝܬܐ ܐܝܟܐ؟ ܓܘ ܢܘܩܙܬܐ ܕܓܝܫܬܐ. ܐܝܐ ܙܘܝܬܐ ܡܓܝܫܢܬܐ ܟܐ ܩܪܝ ܠܗ، ܙܘܝܬܐ ܡܓܝܫܢܬܐ ܝܠܗ ܦܠܓܐ ܕܩܫܬܐ ܕܝܗ ܕܝܠܗ ܩܛܝܥܐ ܠܗ ܡܓܝܫܢܐ ܘܬܪܝܨܐ ܡܢ ܚܘܕܪܐ. ܦܐ ܐܝܬܠܢ ܡܚܘܝܢܝܬܐ ܕܙܘܝܬܐ ܡܓܝܫܢܬܐ، ܐܢ ܩܛܥ ܠܗ ܡܓܝܫܢܐ ܠܚܘܕܪܐ ܥܡ ܬܪܝܨܐ ܥܒܪ ܓܘ ܢܘܩܙܬܐ ܕܓܝܫܬܐ، ܗܘܝ ܡܫܘܚܬܐ ܕܙܘܝܬܐ ܒܝܢܬܝܗܝ ܦܠܓܐ ܕܡܫܘܚܬܐ ܕܩܫܬܐ ܕܝܗ ܕܩܡ ܩܛܥܝ ܠܗ. ܚܫܒܢ واضح ܝܠܗ. ܐܝܐ ܙܘܝܬܐ ܡܓܝܫܢܬܐ ܢܦܠܐ ܓܘ ܢܘܩܙܬܐ ܕܓܝܫܬܐ ܒܝܢ ܡܓܝܫܢܐ ܘܒܝܢ ܬܪܝܨܐ ܕܢܦܠ ܓܘ ܚܘܕܪܐ. طبعا ܐܘ ܡܓܝܫܢܐ ܘܬܪܝܨܐ ܩܛܥܝ ܚܕ ܩܫܬܐ. ܐܝܐ ܙܘܝܬܐ ܒܪܩܘܒܠ ܕܐܝܐ ܩܫܬܐ ܝܗܘܝܐ، ܡܫܘܚܬܐ ܕܙܘܝܬܐ ܡܓܝܫܢܬܐ ܝܠܗ ܦܠܓܐ ܕܩܫܬܐ ܕܝܗ. ܘܐܢ ܒܥܝܢ ܩܫܬܐ، ܩܫܬܐ ܝܠܗ ܥܦܝܦܐ ܕܙܘܝܬܐ ܡܓܝܫܢܬܐ. ܡܨܚ ܟܬܒܚ ܐܟܐ ܡܥܝܪܢܘܬܐ، ܡܫܘܚܬܐ ܕܙܘܝܬܐ ܡܓܝܫܢܬܐ ܫܘܐ ܦܠܓܐ ܕܩܫܬܐ، ܘܗܪ ܗܕܟ ܡܫܘܚܬܐ ܕܩܫܬܐ ܕܙܘܝܬܐ ܡܓܝܫܢܬܐ ܫܘܐ ܥܦܝܦܐ ܕܙܘܝܬܐ ܡܓܝܫܢܬܐ. ܐܢܐ ܬܪܝ ܩܢܘܢ̈ܐ ܡܨܬ ܡܦܠܚܬ ܠܗܝ ܓܘ ܙܘܝܬܐ ܡܓܝܫܢܬܐ. ܐܝܬܠܢ ܐܘܐ ܪܘܫܡܐ، ܗܘܡܪܐ ܠܝ ܓܘ ܪܘܫܡܐ ܒܪܩܘܒܠܝܐ ܡܝܡ ܪܝܫ. ܐܝܬܠܝ ܡܝܡ ܪܝܫ، ܟܐ ܝܠܗ ܡܝܡ ܪܝܫ؟ ܦܚܠܬܐ، ܡܝܡ ܪܝܫ ܝܠܗ ܐܝܐ ܡܝܡ. ܡܝܡ ܪܝܫ ܘܒܝܬ ܠܡܕ ܝܠܗ ܬܪܝ ܡܓܝܫܢ̈ܐ ܠܚܘܕܪܐ. إذن ܐܘܐ ܡܓܝܫܢܐ ܝܠܗ ܘܐܦ ܗܘ ܡܓܝܫܢܐ ܝܠܗ. زين، ܗܘ ܐܡܪܐ ܠܝ ܐܫܟܚ ܡܫܘܚܬܐ ܕܙܘܝܬܐ ܛܝܬ ܡܝܡ ܪܝܫ. ܛܝܬ ܡܝܡ ܪܝܫ. ܐܝܐ ܙܘܝܬܐ ܟܡܐ ܝܠܗ ܡܫܘܚܬܐ ܕܝܗ؟ طبعا ܐܝܐ ܡܘ ܙܘܝܬܐ ܝܠܗ؟ ܡܓܝܫܢܬܐ ܝܢܐ. ܢܦܠܐ ܒܝܢ ܡܓܝܫܢܐ ܘܬܪܝܨܐ ܛܝܬ ܡܝܡ ܓܘ ܚܘܕܪܐ. ܐܝܢܝ ܝܠܗ ܩܫܬܐ ܕܝܗ؟ ܚܙܝܐ ܝܬܘܢ، ܛܝܬ ܡܝܡ ܪܝܫ. ܩܫܬܐ ܕܝܗ ܝܠܗ ܡܢ ܡܝܡ ܗܠ ܛܝܬ. ܩܫܬܐ ܕܝܗ، ܗܐ، ܐܝܐ ܝܠܗ ܩܫܬܐ ܕܝܗ. ܡܢ ܡܝܡ ܗܠ ܛܝܬ. ܒܥܝܢ ܡܫܘܚܬܐ ܕܐܝܐ ܙܘܝܬܐ، ܛܝܬ ܡܝܡ ܪܝܫ، ܘܝܠܗ ܙܘܝܬܐ ܡܓܝܫܢܬܐ، ܘܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ، ܐܡܪܢ ܩܫܬܐ ܕܝܗ ܐܝܢܝ ܝܠܗ؟ ܛܝܬ ܡܝܡ. ܣܒܒ ܟܠ ܙܘܝܬܐ ܡܓܝܫܢܬܐ ܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ. إذن ܛܝܬ ܡܝܡ ܪܝܫ ܫܘܐ، ܡܫܘܚܬܐ ܕܩܫܬܐ ܝܠܗ 166 ܝܠܗ ܝܗܒܬܐ، ܦܠܓܬ ܠܗ ܥܠ ܬܪܝ، ܐܘ ܒܦܠܓܐ، ܥܠ ܬܪܝ ܚܕ، ܥܠ ܬܪܝ ܬܡܢܝܐ، ܐܫܬܐ ܦܠܓ ܬܪܝ ܬܠܬܐ. إذن 83 ܝܠܗ ܡܫܘܚܬܐ ܕܐܝܐ ܙܘܝܬܐ ܛܝܬ ܡܝܡ ܪܝܫ. 83 ܕܪܓܐ. ܗܪ ܗܕܟ ܒܥܝܐ ܡܢܢܝ ܡܫܘܚܬܐ ܕܙܘܝܬܐ ܐܘ ܡܫܘܚܬܐ ܕܩܫܬܐ ܐܟܐ ܛܝܬ ܒܝܬ. ܟܐ ܝܠܗ ܛܝܬ ܒܝܬ؟ ܗܘܠܗ ܡܢ ܛܝܬ ܗܠ ܒܝܬ. ܟܡܐ ܝܠܗ ܡܫܘܚܬܐ ܕܐܝܐ ܩܫܬܐ؟ ܐܝܐ ܩܫܬܐ ܡܐܝܟܐ ܝܠܗ ܬܪܝܨܬܐ ܐܘ ܐܝܢܝ ܝܠܗ ܩܛܝܥܐ ܠܗ؟ ܩܛܝܥܐ ܠܗ ܐܘܐ ܡܓܝܫܢܐ ܘܐܘܐ ܬܪܝܨܐ ܡܢ ܚܘܕܪܐ، ܘܡܬܘܪܨܐ ܝܠܗ ܐܝܐ ܙܘܝܬܐ ܡܓܝܫܢܬܐ ܛܝܬ ܒܝܬ ܠܡܕ. ܐܝܐ ܙܘܝܬܐ ܡܓܝܫܢܬܐ ܢܦܠܐ ܒܝܢ ܡܓܝܫܢܐ ܘܬܪܝܨܐ ܢܦܠ ܓܘ ܚܘܕܪܐ، ܬܪܨܝ ܠܝ ܙܘܝܬܐ ܡܓܝܫܢܬܐ ܛܝܬ ܒܝܬ ܠܡܕ. ܐܝܢܝ ܝܠܗ ܩܫܬܐ ܕܛܝܬ ܒܝܬ ܠܡܕ؟ ܐܢ ܚܝܪܚ ܢܦܠܐ ܒܝܢ ܐܠܥܕܝܐ ܡܢ ܛܝܬ ܗܠ ܒܝܬ. ܐܘ ܒܥܝܐ ܡܫܘܚܬܐ ܕܐܝܐ ܩܫܬܐ ܟܡܐ ܝܠܗ. ܗܕܝܐ ܐܡܪܢ ܡܫܘܚܬܐ ܕܩܫܬܐ ܙܘܝܬܐ ܡܓܝܫܢܬܐ ܫܘܐ ܝܠܗ ܥܦܝܦܐ ܕܙܘܝܬܐ ܡܓܝܫܢܬܐ ܡܨܘܒܬܐ ܐܠܗ. ܦܐ ܕܐܬܚ ܦܥܘܐ ܒܝܬ، ܛܝܬ ܒܝܬ ܩܫܬܐ، ܫܘܐ ܝܠܗ ܥܦܝܦܐ ܕܙܘܝܬܐ ܛܝܬ ܒܝܬ ܠܡܕ. ܛܝܬ ܒܝܬ ܩܫܬܐ، ܫܘܐ ܝܠܗ ܬܪܝ ܒܝܬ، ܡܫܘܚܬܐ ܕܙܘܝܬܐ ܛܝܬ ܒܝܬ ܠܡܕ ܟܡܐ ܝܠܗ؟ 71. ܦܐ ܩܫܬܐ ܛܝܬ ܒܝܬ ܬܪܝ ܒܝܬ ܚܕ ܬܪܝ، ܬܪܝ ܒܝܬ ܫܒܥܐ 14. إذن ܝܘܪܟܐ ܕܐܝܐ ܩܫܬܐ ܐܘ ܡܫܘܚܬܐ ܕܐܝܐ ܩܫܬܐ ܛܝܬ ܒܝܬ ܟܡܐ ܝܠܗ؟ 142 ܕܪܓܐ. ܕܐܬܚ ܫܩܠܚ ܕܘܪܫܐ ܐܠܗ ܕܝܗ. ܕܘܪܫܐ ܕܐܫܬܐ ܚܡܫܐ، ܫܘܐܠܐ. ܕܚܕ. ܕܘܪܫܐ ܕܐܫܬܐ ܚܡܫܐ، ܦܪܬ 244، ܫܘܐܠܐ ܩܕܡܝܐ، ܐܫܟܚ ܟܠ ܡܫܘܚܬܐ. ܚܕ، ܒܥܝܐ ܡܫܘܚܬܐ ܕܙܘܝܬܐ ܒܝܬ ܢܘܢ ܕܠܬ. ܬܠܬܐ، ܒܥܝܐ ܡܫܘܚܬܐ ܕܩܫܬܐ ܓܡܠ ܢܘܢ. ܪܫܡܐ ܕܝܢ ܝܠܗ ܚܘܕܪܐ، ܐܝܬܠܢ ܡܓܝܫܢܐ ܐܝܬܠܗ ܕܐܝܐ ܚܘܕܪܐ. ܐܟܐ ܐܝܬܠܢ ܕܠܬ، ܐܟܐ ܐܝܬܠܢ ܢܘܢ، ܢܘܩܙܬܐ ܕܓܝܫܬܐ. ܗܪ ܗܕܟ ܐܝܬܠܢ ܬܪܝ ܬܪ̈ܝܨܐ، ܒܚܠܬܐ ܘܬܪܝܨܐ ܠܐ ܝܠܗ ܗܕܟܐ. ܐܝܐ ܢܘܩܙܬܐ ܓܡܠ، ܐܝܐ ܢܘܩܙܬܐ ܒܝܬ، ܐܝܐ ܩܫܬܐ 140 ܕܪܓܐ، ܘܐܝܐ ܙܘܝܬܐ ܝܠܗ 27 ܕܪܓܐ. ܡܨܚ ܡܬܚ ܐܟܐ ܐܬܘܬܐ مثلا ܐܠܦ. ܒܥܝܐ ܡܢܢܝ ܡܫܘܚܬܐ ܕܙܘܝܬܐ ܒܝܬ ܢܘܢ ܕܠܬ. ܐܝܐ ܙܘܝܬܐ، ܐܝܐ ܙܘܝܬܐ ܢܦܠܐ ܒܝܢ ܡܓܝܫܢܐ ܘܬܪܝܨܐ. إذن ܙܘܝܬܐ ܡܓܝܫܢܬܐ ܝܠܗ. ܐܝܢܝ ܝܠܗ ܩܫܬܐ ܕܝܗ؟ ܐܝܢܝ ܝܠܗ ܩܫܬܐ ܕܐܝܐ ܙܘܝܬܐ؟ ܐܢ ܚܙܚ ܝܠܗ ܢܘܢ ܒܝܬ. إذن ܡܫܘܚܬܐ ܕܙܘܝܬܐ ܒܝܬ ܢܘܢ ܕܠܬ ܫܘܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܕܝܗ ܢܘܢ ܒܝܬ. ܡܫܘܚܬܐ ܕܙܘܝܬܐ ܒܝܬ ܢܘܢ ܕܠܬ ܫܘܐ ܝܠܗ ܩܫܬܐ ܕܝܗ ܝܠܗ 140، ܦܠܓܚ ܠܗ ܥܠ ܬܪܝ، ܦܠܛܐ ܟܡܐ؟ 70 ܕܪܓܐ. إذن ܡܫܘܚܬܐ ܕܐܝܐ ܙܘܝܬܐ ܝܠܗ 70 ܕܪܓܐ. ܗܪ ܗܕܟ ܒܥܝܐ ܡܢܢܝ ܡܫܘܚܬܐ ܕܩܫܬܐ. ܐܝܢܝ ܩܫܬܐ؟ ܓܡܠ ܢܘܢ. ܐܝܐ ܩܫܬܐ ܡܢ ܢܘܢ ܗܠ ܓܡܠ. ܐܝܐ ܩܫܬܐ ܕܐܝܢܝ ܙܘܝܬܐ ܡܓܝܫܢܬܐ ܝܠܗ؟ ܐܝܐ ܙܘܝܬܐ ܐܠܦ ܢܘܢ ܓܡܠ. ܗܐ، ܐܗܐ، ܐܝܐ ܙܘܝܬܐ ܐܠܦ ܢܘܢ ܓܡܠ. إذن ܡܫܘܚܬܐ ܕܩܫܬܐ ܝܠܗ ܥܦܝܦܐ ܕܡܫܘܚܬܐ ܕܙܘܝܬܐ ܡܓܝܫܢܬܐ. ܓܡܠ ܢܘܢ، ܩܫܬܐ، ܓܡܠ ܢܘܢ، ܡܫܘܚܬܐ ܕܝܗ ܫܘܐ ܥܦܝܦܐ ܕܙܘܝܬܐ ܡܓܝܫܢܬܐ ܐܠܦ ܢܘܢ ܓܡܠ. ܐܝܕܢ ܡܫܘܚܬܐ ܩܫܬܐ ܢܘܢ ܓܡܠ ܫܘܐ ܬܪܝ ܒܝܬ. ܡܫܘܚܬܐ ܕܐܝܐ ܙܘܝܬܐ ܐܠܦ ܢܘܢ ܓܡܠ ܝܠܗ 72. ܡܫܘܚܬܐ ܕܩܫܬܐ ܓܡܠ ܢܘܢ ܫܘܐ ܝܠܗ ܬܪܝ ܒܝܬ ܫܒܥܐ 14، ܐܪܒܥܐ ܚܡܫܐ، 54 ܕܪܓܐ. ܐܝܕܢ ܡܫܘܚܬܐ ܕܐܝܐ ܩܫܬܐ ܢܘܢ ܓܡܠ ܝܠܗ 54 ܕܪܓܐ. ܚܪܬܐ ܒܐܬܚ، ܓܘ ܕܪܣܐ ܕܐܬܐ ܒܫܓܠܚ ܕܘܪܫܐ ܬܠܬܐ ܘܐܪܒܥܐ.